ສຳລັບ EP ນີ້ຈະເປັນຄລິບທີ່ຜົມຖ່າຍໄວ້ຕັ້ງແຕ່ 5 ປີທີ່ແລ້ວ ເປັນທາງທີ່ຕອນນັ້ນບໍ່ທັນໄດ້ມີທາງປູນເປັນທາງຊັນໆທີ່ເຮົາເຫັນໃນຄລິບແບບນີ້. ທາງຂຶ້ນຈະເປັນດິນເລະໆຄັບ ມັນເປັນທາງທີ່ລົດວິບາກກັບລົດອອບໂລດເອດເວັນເຈີເພິ່ນຂຶ້ນໄປ. ທາງຂຶ້ນກໍຈະເປັນດິນເປັນໂຄນເລະໆແບບນີ້ ບອກໄດ້ເລີຍໂຄດມັນຄັບ. ໄດ້ມາແລ້ວກໍເອົາໃຫ້ເຕັມທີ່ ເບິ່ງສະພາບແຕ່ລະຄັນ. ແລະ ໂອເຄ ແນ່ນອນຄັບ ມັນບໍ່ແມ່ນທາງທີ່ລົດສາຍພານນ້ອຍໆຈັ່ງຊີ້ຊິຂຶ້ນໄດ້ ແຕ່ວ່າດ້ວຍໃຈລັກຄັບຜົມ ໃຈເຮົາໄປຮອດ ລົດກໍໄປຮອດຄືກັນ ເລື່ອງອື່ນເອົາໄວ້ທີຫຼັງ. ສຳລັບເສັ້ນນີ້ກໍຈະເປັນທາງໂຊກ ທາງຂີ້ດິນ ບອກໄດ້ເລີຍທຸລັກທຸເລແຮງຄັບ ກວ່າຊິດັນຂຶ້ນໄປຮອດກໍບໍ່ແມ່ນເລື່ອງງ່າຍ. ເບິ່ງສະພາບແຕ່ລະຄົນນີ້ ໂອ້ ສຸດຍອດ ຕີນເລະ ຂາເລະເບິດ ແຕ່ວ່າຂຶ້ນໄປຮອດແລ້ວກໍໂຄດຄຸ້ມຄັບ ບັນຍາກາດດີແຮງ. ມື້ນີ້ເປັນທຣິບກິນເຂົ້າປ່າ ຫໍ່ເຂົ້າໄປກິນເອງຄັບ ບັນຍາກາດວິວດີຈັ່ງຊີ້ ກິນເຂົ້າປ່າຈັ່ງຊີ້ ໂຄດແຊບຄັບ. ມື້ນັ້ນກໍເປັນມື້ຝົນຕົກແຮງ ເຜະເອີນຜົມຖ່າຍແຕ່ຕອນໄປຄັບ ເພາະວ່າຕອນລົງຖ່າຍບໍ່ໄດ້ ຝົນຕົກ ຖະໜົນລື່ນເລະຄັບ ຖ້າຖ່າຍໄດ້ນີ້ໂຄດມັນເລີຍ ລົດນີ້ກິ້ງຕາມກັນເປັນວ່າເລ່ນເລີຍ ໂຄດມັນນະຄັບ ບອກໄດ້ເລີຍ ພັກທ້າວຫຼຸດເລີຍທີດຽວ. ເປັນທຣິບທຣິບໜຶ່ງທີ່ໂຄດມັນ ແລະ ຫາໂອກາດໄປອີກ. ທຣິບໜ້າຊິພາໄປໃສ ຝາກຕິດຕາມໄດ້ເດີຄັບ.